ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན། བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐམས་ཅད་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནེ་ཚོགས་ལ་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ནང་ང་། ད་བྱང་ཆུབ་སེམས་བསྐྱེད་དེ་གདམས་ངག་དེ་ནང་ནས་ང་དང་དོན་ཚན་12་ཡོད་དེ་ནོག། ད་དེ་ནང་ནས་དོན་ཚན་11་པའོ། དེ་རིང་ང་དང་ཤོར་ན་ཕྱིར་བཅོས་པའི་ཐབས་ནི་གསུང་བ་མཛད་དེ། ད་ང་དང་བྱང་ཆུབ་སེམས་བསྐྱེད་སྡོམ་པ། སྨོན་པ་སེམས་བསྐྱེད་དེ་སྡོམ་པ་འཆོར་ཅེས་ཅན་ནི་རྒྱུ། འཇུག་པ་སེམས་བསྐྱེད་སྡོམ་པ་མེད་མཁན་ཆ་ཅེས་ཅན་ནི་རྒྱུ། སོ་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 ནས་གསུང་བ་མཛད་དེ་ཧ་ལ་ལེ། ད་དེ་རིང་ང་དང་ཡིན་ཏེ་བའི་ཁ་ནས་ཏེ་བ་ཡོངས་དང་ཁ་བོ་དེ་ཚོ་ང་དང་སྨོན་པ་སེམས་བསྐྱེད་ནང་འཇུག་པ་སེམས་བསྐྱེད་ཚང་མ་མེད་མཁན་སོང་དང་ན་རྒྱུ་ནང་ཕྲད་དེ། དེ་ན་ཡང་ཅོ་ཅེས་སི་ཐབས་ལམ་ཅི་ཞིག་ཡོད་དེ་ནོག་ཟེར་ཏེ་ད་ཏེ་བོ་དྲིས་ན་མཉམ་པོ་ཏེ་བོ་ཅོ་ཅེས་སི་ཐབས་པོ་སྐོར་པོ་གསུང་བ་མཛད་དེ་ཀྱང་། སྨོན་པ་སེམས་བསྐྱེད་ཤོར་ན་སླར་བླངས་པས་སོར་ཆུད་དོ། འཇུག་པའི་སྡོམ་པ་ཤོར་བ་ལ་ཡང་སྨོན་པའི་སེམས་ཤོར་བས་འཇུག་པ་ཤོར་བ་དེ་ནི་སྨོན་པ་སོར་ཆུད་པས་འཇུག་པ་ཡང་རང་བཞིན་གྱིས་སོར་ཆུད་དོ། ད་གསུངས་པ་ས་ནི་ང་དང་སྨོན་པ་སེམས་བསྐྱེད་དེ་སྡོམ་པའོ་ཤོར་ན་ཀ་ཏོ། ཡང་སྐྱར་ང་དང་སླར་གསོ་བཅོས་ཏེ་ཡང་སྐྱར་ང་དང་སྨོན་པ་སེམས་བསྐྱེད་དེ་སྡོམ་པ་བསླབ་བྱ་ཚང་མ་ཡིད་དུ་བཅོས་ཏེ་རང་སླར་གསོ་བཅོས་ན་དེ་ནས་སྨོན་པ་སེམས་བསྐྱེད་དེ་སྡོམ་པའོ་སྔན་ལ་ཤོར་ཏེ་ཡོད་མཁན་པོ་ཡང་སྐྱར་ཁོ་རང་ཁ་གསོ་ཐུབ་ཅེས་ཅན་ཡོང་ང་ནོག་ཞུ་ཁ། འཇུག་པའི་སྡོམ་པ་ཤོར་བ་ལ་ཡང་ད་འཇུག་སྡོམ་པོ་ཀ་བོ་ཁྱེད་ན་ཤོར་ཆ་ན་ཀ་ཏོ། དེ་ན་སྨོན་པའི་སེམས་ཤོར་བས་འཇུག་པ་ཤོར་བ་དེ་ནི། ད་འཇུག་པ་སེམས་བསྐྱེད་པོ་དང་ང་དང་སྨོན་པ་སེམས་བསྐྱེད་པོ་ཤོར་ན་དེ་ནི་འཇུག་སྡོམ་པོའང་ཤོར་རེ་ཟེར་ཏེ་མོལ་ལ་ཟེར་ཏེ་འདུག་པ། གསུངས་པ་ས་ནི་འཇུག་པའི་སྡོམ་པ་ཤོར་ཟེར་མཁན་པོའང་སྨོན་པ་སེམས་བསྐྱེད་པོ་ཤོར་ན་འཇུག་སྡོམ་ཤོར་ཟེར་ཏེ་ཟེར་ར་ནོག་པ། དེ་ན་ཙོགས་ལ་སྨོན་པ་སེམས་བསྐྱེད་པོ་ང་དང་སྨོན་པ་སོར་ཆུད་པས་འཇུག་པ་ཡང་རང་བཞིན་གྱིས་སོར་ཆུད་དོ་གསུངས་ན་མཉམ་པོ་སྨོན་པ་སེམས་བསྐྱེད་པོ་བསླབ་བྱ་ཚང་མ་ཡིད་དུ་བཅོས་ཏེ་ཡང་སྐྱར་ཁ་གསོ་ན་མཉམ་པོ་འཇུག་པ་སེམས་བསྐྱེད་དེ་སྡོམ་པའང་ཁོ་མཉམ་པོ་ཁ་གསོ་ཅེས་ཅན་ཡོང་ང་ནོག། འོ་དེ་གསུངས་པ་ཀྱང་། རྒྱུ་གཞན་གྱིས་སྡོམ་པ་ཤོར་བ་ནི། སླར་ལེན་དགོས་སོ་ཟེར་ཏེ་གསུངས་པ་མཛད་དེ་འདུག་པ། ད་ང་དང་ཡིན། རྒྱུ་གཞན་མ་ན་མཉམ་པོ་ང་དང་སྡོམ་པ་ཀ་བོ་ཁྱེད་ན་ཤོར་ཏེ་ཆ་ན། དེ་ནས་ཡང་སྐྱར་སྡོམ་པ་ལེན་དགོས་ས་ནོག་མ་ནི། དེ་ཚོ་ཁ་གསོ་ཅེས་མེད་ཀྱག་ཟེར་ཏེ་གསུངས་ཀྱག། གསུངས་པ་སང་ཨི་ནང་ནས་ད་སྨོན་པ་སེམས་བསྐྱེད་པོ་ཤོར་ཏེ་སྡོམ་པ་ཤོར་མཁན་ཡོད་ན་དེ་བས་ཁ་གསོ་ཅེས་ཡོང་འདུག་པ། གཞན་མ་ང་དང་རྒྱུ་དང་སྡོམ་པ་ཤོར་ཅེས་ཅན་ནི་རྒྱུ་མང་པོ་ཞིག་ཡོད་དེ་ནོག་པ། འོ་དེ་གཞན་མ་ནི་ཡང་ཚང་མ་ཙོགས་མ་ནི་མེན་ནོག་གསུངས། སླར་ལེན་དགོས་སོ། ད་དེ་ལེན་དགོས་ཤེས་ཅན་པོ་ཀ་བོ་ཡིན་ཀྱག་ཞུ་ན་ཕམ་པའི་གནས་ལྟ་བུ་བཞི་ལ་ཀུན་ནས་དཀྲིས་པ་འབྲིང་དང་ཆུང་ངུ་བྱེད་པ་ནི་བཤགས་པའི་མཆོག་གོ། དེ་ལྟར་ཡང་སྡོམ་པ་20་པ་ལས་ད་ང་དང་དཔེར་ན་ཕམ་པའི་གནས་ཙོགས་སེ་བཞི། ཡ་དེ་ནི་ང་དང་ད་ཉོན་མོངས་པ་ནང་འབྲེལ་ཡོད་མཁན་ནི་ཀུན་དཀྲིས། འབྲིང་ནང་ ཆུང་ངུ་གཉིས་ཀ་ནང་འབྲེལ་ཏེ་སྡོམ་པ་ཉམས་ཚར་ན་དེ་བོ་བཤགས་པ་བཅོས་ཏེ་ང་ཏང་དག་ཅེས་ཅན་ཅིག་ཡོང་ང་ནོག། བཤགས་པ་བཅོས་ཏེ་དེ་ནི་སྡོམ་པ་ཡང་བསྐྱར་ང་ཏང་ཁ་གསོ་ཐུབ་ཅེས་ཅན་ཅིག་ཡོང་ང་ནོག་གསུངས་ཀྱག། དེ་ལྟར་ཡང་སྡོམ་པ་20པའི་ནང་ཅི་གསུངས་ཏེ་ཡོད་ཀྱག་ཞུ་ན། སྡོམ་པ་སླར་ཡང་བླང་བར་བྱ། ཟག་པ་འབྲིང་ནི་གསུམ་ལ་བཤགས། གཅིག་གི་མདུན་དུ་ལྷག་མ་རྣམས། ཉོན་མོངས་མི་མོངས་བདག་སེམས་བཞིན། ཞེས་གསུངས་སོ། ད་ང་ཏང་སྡོམ་པ་20པའི་ནང་གསུངས་ཁན་ནང་བཞིན་བཅོས་ན། ཀ་བོ་ཁྱེར་ཏེ་ན་སྡོམ་པ་སླར་ཡང་བླང་བར་བྱ་གསུངས་ན་མཉམ་པོ། ད་དག་ས་ང་ཏང་རང་ངི་ཀ་བོ་སྡོམ་པ་ཁ་གསོ་ཅེས་ཅན་མ་ཡིན་ཁན་ནི་དེ་ནས་ཁ་གསོ་མ་ཐུབ་ཁན་ནི་སྡོམ་པ་རེ་ཡོད་དེ་ནོག་པ། དེ་སྡོམ་པ་ཡང་བསྐྱར་རང་ངི་སེམས་པའི་ཐོག་ནས་ཀ་བོ་སྡོམ་པ་ཡང་བསྐྱར་ལེན་ཏེ་ཞུ་ནོག། ཀ་བོ་བླང་ཅེས་ཅན་པོ་སྔན་མ་ནང་བཞིན་ཅིག་ཆོ་ག་ཚང་མ་བསྟེན་ཏེ་སོང་སྟེ་དེ་ནས་སྡོམ་པ་བོ་ལེན་དགོས་ས་ནོག། ད་དེ་ནང་ནས་ཡང་ཀ་བོ་ཁྱེར་ཏེ་ན་ཟག་པ་འབྲིང་ནི་གསུམ་ལ་བཤགས་ཞུ་ན་མཉམ་པོ་ཟག་པ་ཆེན་པོ་དེ་ནས་ཕྲད་ད་ན་མཉམ་པོ་དེ་བོ་ལ་བཤགས་པ་བཅོ་ཉན་ཅེས་མེད་ཀྱག། ཡང་ཟག་པ་འབྲིང་ཡིན་འགྲོ། དེ་ན་ཙོགས་ཁྱེར་ཏེ་ན་ད་ང་ཏང་ཟག་པ་ཟེར་ན་ཀུན་དཀྲིས་ནོག་པ། ཀུན་དཀྲིས་དང་འབྲིང་ཟེར་ཁན་ཅིག་ནང་ཆེན་པོ་ཟེར་ཁན་ནང་ཐ་མ་ཟེར་ཏེ་གསུམ་ཡོད་ད། འོ་དེ་ན་ནི་ཀུན་དཀྲིས་འབྲིང་པོ་ནང་ཀུན་དཀྲིས་གསུམ་པ་ཟེར་ན་དེ་ནི་ཀུན་དཀྲིས་ཐ་མ་བོ་གོ་དགོས་ས་ཀྱག། འོ་དེ་བོ་ལ་དེ་ནི་བཤགས་པ་བཅོས་སེ་དག་ཅེས་ཡོང་ང་ནོག། གཅིག་གི་མདུན་དུ་ལྷག་མ་རྣམས་ཟེར་ན་མཉམ་པོ་ད་གལ་ཏེ་ཀུན་དཀྲིས་ཆུང་ངུའི་ནང་ནས་ཉེས་པ་འབྱུང་སྟེ་ཡོད་ཁན་ནི་ད་ང་ཏང་སྡོམ་འབྱུང་སྟེ་ཡོད་ཁན་ཚང་མ་ཁྱེར་ཏེ་ན་དེ་ནས་རང་ཀུན་དཀྲིས་ཆུང་ངུ་ཅིག་ན་མཉམ་པོ་ཉེས་པ་འབྱུང་སྟེ་ཡོད་ན་ཀ་ཏོ་དེ་ནས་སྡོམ་པ་དང་ལྡན་ཏེ་ཡོད་ཁན་ནི་སུ་ཞིག་གི་མི་ཞིག་གི་མདུན་ལ་སོང་སྟེ་དེ་ནས་ལྷག་མ་ཚང་མ་ཁྱེར་ཏེ་ན་བཤགས་པ་བཅོ་དགོས་ས་ནོག། ད་དེ་བོ་ལ་དེ་ནི་ང་ཏང་ལྷག་མ་བྱུང་ཅེས་ཅན་དཔེར་ན་ང་ཏང་ཆགས་པ་དང་མནར་སེམས་ཁོང་ཁྲོ་ཕྲག་དོག་མ་དད་པ་མ་གུས་པ་འོ་ད་དེ་ཚང་མ་འགྱུར་དོན་ཅི་འདུག་ཨ། དེ་ཚང་མ་དེ་ནི་ཉོན་མོངས་པ་ཅན་གྱི་བསམ་པ་ཀུན་ནས་བསླངས་པའི་ལྟུང་བ་ཡིན་ནོ་ཟེར། ད་དེ་ཚང་མ་ལྟུང་བ་འགྱུར་ར་ནོག་ཞུ་ནོག། ད་དེ་བོ་ན་དེ་ནི་ང་ཏང་ལེ་ལོ་སྙོམ་ལས་བག་མེད་པ་བརྗེད་ངས་ཟེར་ཁན་ཚང་མ་ཁྱེར་ཏེ་ན་ཉོན་མི་མོངས་པ་ཟེར་ཁན་པོ་དེ་ཚང་མ་འགྱུར་ར་ནོག། སོང་པ་སང་ན་འོ་དེ་ཚང་མ་ལ་དེ་ནི་བདག་ཀ་བོ་སློབ་དཔོན་ཙནྡྲ་གོ་མི་ཞུ་ཁན་ནི་ཐུགས་སེམས་ན་ཡོད་ཁན་ནང་བཞིན་ཅིག་ད་དེ་ཙོགས་ཤིག་ང་ཏང་བཤགས་ཅེས་ཅན་པོ་དེ་ཙོགས་ཚང་མ་བཤགས་པ་བཅོ་ཅེས་ཤིག་དག་ཅེས་ཤིག་མེད་ཀྱག། ཀུན་དཀྲིས་གསུམ་པ་ཙོགས་ཤིག་ཡིན་ན་དེ་ནི་བཤགས་པ་བཅོས་སེ་དག་ཅེས་ཡོད་ཀྱག། གཞན་ང་ཏང་ཀུན་དཀྲིས་ཆེན་པོ་ཕོག་སྟེ་ཡོད་ཁན་ཙོགས་ཤིག་ཡིན་ན་དངོས་སུ་ཁོ་རང་མདུན་ལ་སོང་སྟེ་སྔན་མ་ནང་བཞིན་ཅིག་བསྟེན་ཏེ་མེད་ནས་ཡང་ཡོང་ཅེས་མེད་དེ་ནོག་གསུངས་སོ། ད་དེ་བོ་ལ་ཁ་གསོ་སྟེ་ཕྱིར་བཅོ་ཅེས་པོ་ལའང་ཚང་མ་བཅོ་ཐབས་མ་ནེ་མེད་ཀྱག། དེ་ན་ཁ་ཅིག་ག་བཅོ་ཐབས་ཡོད་དེ་ནོག་གསུངས་པ་མཛད་དེ། ད་དེ་ན་མཉམ་པོ་དེ་རིང་གི་ཆོས་འབྲེལ་དེ་བོ་ཞུས་སེ་ད་ལེའུ་གཞུང་བཤད་པ་དང་མཚན་བསྟན་པ་སྣ་ཁ་གཉིས་ཡོད་ཀྱག་ནང་ནས་ལེའུ་གཞུང་བཤད་པ་བོ་ཞུ་གྲུབ་སྟེ་མཚན་བསྟན་པ་ལ་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ལས། བྱང་ཆུབ་ཀྱི་སེམས་ཡོངས་སུ་བཟུང་བའི་ལེའུ་སྟེ་དགུ་པའོ་གསུངས་ཏེ་ད་ལེའུ་དགུ་པ་ཆ་ཚང་ཅིག་ཞུས་ཏེ་ནོག་ཡ་ལེ། ད་ཡིན་སྟེ་ནི་དོན་ཚན་12པའི་ནང་བྱང་ཆུབ་སེམས་བསྐྱེད་དེ་སྡོམ་པའི་བསླབ་བྱ་སྐོར་པོ་ཡོང་ནོག། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར།